ଏ ଡ୍ରାଗ ରେସ୍ ଲାଗିଗଲା ଉତ୍ତମ ସାଙ୍ଗେ। ଆମର ଫ୍ୟାନ୍ ଫଲୋଇଂ ଅଟକାଲେ ନେ। ଏଟା ଦାଦା ମାନେ ଆଉଛନ୍, ଯେନ୍ଟା ଆମକେ ଅଟକେଇଛନ୍। ଛାଡ଼ି ଛୁଡ଼ା କରି ଯା ଭାଗ। କାଇଁ ଛାଡ଼ି ଯିମି? ଛାଡ଼ି କରି ଯା, ଇଟା କଥାବାର୍ତ୍ତା। ଭିଡିଓ ଡିଲିଟ୍ କରବାର। ଏ ଭାଇ, ତୋର କଥାବାର୍ତ୍ତା କିଛି ନାଇଁ। ସେଇଟା ଲେଖା ଲାଗୁଛି। ଓ, କ୍ୟାମେରା କରୁନି ଛୋଟ ହୋ। ଆମର ଚକୁ ଚାବି କେନ ଘିଚଲେ ହୋ? ତମେ କାଁ ହେଲା ହୁଣୁଛ? ଚକୁ ଚୁକା ନି ଦେଖ, ଆମର କେନ ଦେଖ। ଓ, ଚାବି କେନ ଘିଚଲ? ଇମରେ ନେଲେ। ଚାବି କେନ ନେଲ? ଗାଡ଼ି ଚାବି ଦିଅ, ମୋରଟା ବି ଦିଅ, ମୋରଟା ବି ଦିଅ। ଭିଡିଓ ଡିଲିଟ୍ କରବ କି ନି କରବ? କି ନି କରବ, ସିଧା କଥା। ଭିଡିଓ ଡିଲିଟ୍ ନି ହୁଏ। ଚାବି କେନ ଘିଚଲ ତମେ? ଚାବି ଘିଚମୁ ନା ଆମେ, କାଁ ଘିଚମୁ? କେନ୍ତା ଘିଚତ? ଆମର ହେଟା ହେଇଛି ଘିଚମୁ ନା। ଚାବି କେନ ଇବ? ଏ, ତ ମୋର ନି ଲାଗो। ଏଭ୍ରିୱାନ୍, ବ୍ୟାକ୍ ଟୁ ପଦୁ ବ୍ଲଗ୍ସ। ତ କେନ୍ତା ଅଛେ ମୋର ୟୁଟ୍ୟୁବ୍ ପରିବାର? ମୋର ଆଶା ଆପଣମାନେ ସବୁ ଲୋକ ବହୁତ ଭଲ ଥିବ। ଆଜି ରାଇଡ୍ ଥି କିଏ କିଏ ଯିବେ ଦେଖ। ଇଆଡ଼େ ଦୀପକ ବ୍ଲଗର ଅଛେ, ଇଆଡ଼େ ମୁକେଶ ଭାଇ, ମୁକେଶ ବ୍ଲଗର, ଆର୍ ଇଆଡ଼େ ଉତ୍ତମ। ତାକର ଟିକେ ଚ୍ୟାନେଲ୍ ଟିକେ ଡାଉନ୍ ଚାଲୁଛେ ଗାଇସ୍, ସବେ ସପୋର୍ଟ କର ଗାଇସ୍। ଏ ଭାଇ, ଇଆଡ଼େ ଉତ୍ତମ ବ୍ରୋ। ହ୍ୟାଲୋ, କେନ୍ତା ଅଛ? ଭଲ ଅଛେ ଦା। ଯାଇକରି ଜଲଦି କରି 1K complete କର, 1K ତ ହେଇଛେ ନା? 1K ଅଛେ। 10K complete କର। ତ ଏବେ ଫଟାଫଟ ଚାଲ, ତମକୁ ରାଇଡ୍ ଥି କଣ୍ଟିନ୍ୟୁ। ତ ଫାଇନାଲି ଗାଇସ୍, ଆମେ ଯେନ୍ ମୋଟୋ ବ୍ଲଗିଂ ସେଟଅପ୍ ଥି ପଲେଇ ଆଇନା, ଇଆଡ଼େ ଅଛନ୍ ଉତ୍ତମ ବ୍ରୋ। ଏବେ ତ ବାଦଲ ଚେକ୍ କରୁଥିବ, ପୁରା ଖତରନାକ ଅଛି। ଏବେ ଗ୍ଲୋଭ୍ସ ଗ୍ଲୋଭ୍ସ ପିନ୍ଧି କରି ସିଧା। ତ ଗାଇସ୍, ଏବେ ଚାଲ ଆମ ରାଇଡ୍ ଥି ଯିମା। ତ ଗାଇସ୍, ଏବେ ବାହାରି ପଡ଼ିଛୁ ଗାଇସ୍। ଆଜି ବ୍ଲଗ୍ଟା ହଉଛେ ଷ୍ଟାର୍ଟ। ତ ଚଲୋ। ତ ଏବେ ହଉଛନ୍ ପଛଆଡ଼େ ଉତ୍ତମ ଆର୍ ମୋର୍ ଠାନା ବସିଛେ ଏଇଟା। ତ ଗାଇସ୍, ଏବେ ପୁଞ୍ଜି ପଥର ତକ ରାଇଡ୍ କରମୁ ବୋଲିକରି ଭାବିଛୁ। ତ ଇଆଡ଼େ ଚେକ୍ କରୁଥିବ ଗାଇସ୍। ଓ ପିଲା ଭାଇ। ଚେକ୍ କର ଗାଇସ୍, ସ୍ପିଡ୍। Speed next level, guys. ତ ଆଇଲେ ୟାର ଉତ୍ତମ ବ୍ଲଗର। ଚେକ୍ କରୁଥିବ ଗାଇସ୍, ଆମେ କୁଲୁବାହାଲକେ ପହଞ୍ଚି ସାରନୁ ନା। ତ ଡ୍ରାଗ ରେସ୍ ଲାଗିଗଲା ଉତ୍ତମ ସାଙ୍ଗେ। ତ ଗାଇସ୍, ଏଠାନେ ଲିନ୍ ବାଜବା। ମୁଇଁ ଯୋଉ ଗୋଟେ ସାଙ୍ଗେ ଗାଇସ୍। ଲିନ୍ ବାଜବା, ଚେକ୍ କରବ ଗାଇସ୍, ରିଆକ୍ସନ୍ କାଣା କ୍ରେଜି ଗାଇସ୍। ଆମର ଫ୍ୟାନ୍ ଫଲୋଇଂ ଅଟକାଲେ ନେ। ଗାଇସ୍, ଫ୍ୟାନ୍ ମାନେ କେତେଟା ମିଲିଛନ୍, ଅଟକଉଛନ୍। ତ ଦେଖୁଁ। କି କେଞ୍ଜି ଗାଇସ୍, ଦେଖମା, ଅଟକେଇଛନ୍ ତ। ତ ହାଟା ଦାଦା ମାନେ ଆଉଛନ୍, ଯେନ୍ଟା ଆମକେ ଅଟକେଇଛନ୍। କାଁ ହେଲା ଦା? କାଁ ହେଲା? ତମେ ଅଟକ ବେଲେ ଅଟକି ନ ଦାଦା। ଛାଡ଼ି ଛୁଡ଼ା କରି ଯା ଭାଗ। କାଇଁ ଛାଡ଼ି ଯିମି? ଛାଡ଼ି କରି ଯା, ଇଟା କଥାବାର୍ତ୍ତା। ଭିଡିଓ ଡିଲିଟ୍ କରବାର କରଛୁ କି ନି? କାଁ ହେଲା ଦା? ଭିଡିଓ ଡିଲିଟ୍ କର, ଭିଡିଓ 2 ଦିନ ମନା କରିନ କିଛି, ଭିଡିଓ ଡିଲିଟ୍। କାଁ ହେଲା ଦା? ଏ ଭାଇ, ତୋର କଥାବାର୍ତ୍ତା କିଛି ନି ନା। ସେଇଟା ଲେଖା ଲାଗୁଛି। ଭିଡିଓ ଡିଲିଟ୍ ହେଲା, ଆମର ଘର ଲୋକ କେନ୍ତା କହୁଛନ୍ ଜାଣିଛୁ କେଁ? ତୋତେ 2 ଦିନ ହେଲା କାଁ ହଉଛୁ କେଁ ଯେ ଭିଡିଓ ଡିଲିଟ୍ କର, ବୁଝେଇଥିଲି କେଁ ଯେ ତୋତେ? କାଁ ହେଲା ଦା? କଥାବାର୍ତ୍ତା କିଛି ନି ନା, ତୁଇ ଟିକେ ସାଇଡ୍ ରେ ଥା ଦେଖ। କେନ୍ତା ସାଇଡ୍ ଥି? ଦୁଇ ଲୋକ ସାଙ୍ଗେ ରାଇଡ୍ ଥି ଯାଉଛୁ ଆରୁ। ଦାଦାଗିରି କରୁଛ। ତୋତେ କହେନି କେଁ, 2 ଦିନ ହେଲା ଭିଡିଓ ଡିଲିଟ୍ କର। ଡିଲିଟ୍ କରବାର କଥା ନି। ଭିଡିଓ ଡିଲିଟ୍ କରବାର କଥା ନି। ଏ, ବାଇକ୍ କେନି ପିଟ ଦେଖ। ବାଇକ୍ କେନି ପିଟ। ତମ ସାଇକେଲ ଯାଉଛ। ତୋର ବାଇକ୍ ଥି କାଁ ହେଲା ଲାଗୁଛ? ବାଇକ୍ ନୁ ଦୂର ଥା। ଡିଲିଟ୍ କର। ବାଇକ୍ ନୁ ଦୂର ଥା। ଭିଡିଓ ଡିଲିଟ୍ କର। ଦୁଇ ଲୋକ ଦେଖି ତମେ କାଣେ ଦାଦାଗିରି କରୁଛ? ବାଇକ୍ ପିଟା ପୁଡ଼ି କର ଦେଖ। ଫୋନ କର, ଦାଦାଗିରି କାଣା କରୁଛ? ଫୋନ କର, ଉତ୍ତମ ଫୋନ କର, ଆଗକେ ପଳେଇ ଗଲେନା। ଫୋନ କରୁଛୁ। ଏ, ତୋତେ କେତେ ଦିନ? ଏ, କ୍ୟାମେରା କରୁନି ଛୋଟ ହୋ। କେତେ ଦିନ ଭିଡିଓ ଡିଲିଟ୍ କରବ ନି ରେ? ଆମର ଚକୁ। କହିଦେଇଛେଁ। ରହ, ଫୋନ କରୁଛୁ, ରହ, ତମେ। କାହାକେ ଫୋନ କରୁଛୁ? କ୍ୟାମେରା ଆଗେ ନି ଛୁଆ ହୋ ତମେ। ରହ, ଫୋନ କରୁଛୁ, ରହ, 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 ଅଟକ, ଅଟକ, ଅଟକ। କାଁ ହେତା ଚକୁ ଚୁକା ଧରିଛ? ଦୁଇ ଲୋକ୍ କେ ଦେଖି। ଏ ଭାଇ, ତୋତେ କହିଲି, ସିଧା ସିଧା ରାସ୍ତା ଯା, ଏନୁ ପଲା ରେ। କେଁ ସାଙ୍ଗ ରାଇଟ୍ ଦେଇଛୁ ତା? ଚାବି ନି ଘିଚ ହୋ। ଚାବି କେନ ଘିଚଲ ହୋ? ଚାବି ଦିଅ ହୋ। ଦିଅ ହୋ, ଦିଅ ହୋ। ଚାବି ନି ଦିଆଯାଏ, ଚାବି ନି ଦିଆଯାଏ, ପଛେ ଖା ଭାଇ। ବାଜି, ଚାବି ନି ଦିଆଯାଏ। କାଁ ଯେ? ଚାବି ନି ଦିଆଯାଏ। କାଁ ଯେ? ଚାବି ନି ଦିଆଯାଏ। କାଁ ଯେ? ନି ଦିଆଯାଏ ବୋଲେ। ମୋର୍ ଗାଡ଼ି ଦେଲି ପିଟ ଦେଖ। ନି, ଟୋଟାଲି ନି ଦିଆଯାଏ। କେନ୍ତା କରି ନି ଦିଅ ତା? ମା ଆଜ୍ ଗାଇସ୍, ରାଇଡ୍ ଥି ସିନ୍ ହେଇଗଲା ନା ୟାର। ଭିଡିଓ ଡିଲିଟ୍ ମାରବ କି ମାର? କାହାକେ ଡାକୁଛି? ତମେ କାଁ ଲାଗି ହୁଡୁଛ ତ? ତମେ କାଁ ଲାଗି ହୁଡୁଛ? ଚକୁ ଚୁକା ନି ଦେଖ, ମୋର୍ ଠାନେ ଦେଖ। କେତେ ଦିନ କହିନି ନା? ଦେଖ ନା, ଏଟା ଏମନେ କାଁ ଭିଡିଓ ବନଉଛ, ଚକୁ ଚୁକା ଦେଖଉଛ। ଏ, ଭିଡିଓ ଡିଲିଟ୍ କର। ଭିଡିଓ କେନା ଡିଲିଟ୍ ହେବା ହୋ? ଭିଡିଓ ଡିଲିଟ୍ କର। ଇବ ଚକୁ ଚୁକା ନି ଦେଖ। କ୍ୟାମେରା କାଇଁ ଅଫ୍ କରବୁ? କ୍ୟାମେରା ଚାଲୁଥୁ। କାଁ ଭିଡିଓ ଡିଲିଟ୍ କରମୁ? ଭିଡିଓ ସୁଟିଂ କାଁ କରବ? ଭିଡିଓ ସୁଟିଂ ଆମର ବ୍ଲଗ ବନା ସାରୁ। ତମର କାମ ବେଲେ? ଆମର କାମ। ଲୋକର କାଣା ଭିଡିଓ ହେଟା କରବ କହ? ସେମାନେ କାଇଁ ମାର୍ ଲାଗୁଛନ୍? କେନ୍ ଭିଡିଓ କଥା କହୁଛ? ଯେନ୍ ସେନ୍ ବାବୁ କେନ୍ ଭିଡିଓ? ମୁକେଶ କେ ଯେନ୍ ଛେକିଥିଲେ, କାଣା ଭୁଲ କାଣା ଥିଲା ତାକର? ଭୁଲ କାଣା ଥିଲା କହ। ଭୁଲ କାଣା ଥିଲା? ଭୁଲ ତାର ଥିଲା, ରାଇଟ୍। କାଣା ଭୁଲ ଥିଲା? କଟ୍ ମାରି କରି କାଁ ଚଲାବା? ଆମ ବୟସ ନୁ ରାସ୍ତାରେ କଟ୍ ମାରି କରି କାଁ ଚଲାବା? ସରକାର ତମର ରୋଡ, ଏ, ହାତ କେନ୍ତା ଲଗାଉଛ? ହାତ, ଏ, ଭିଡିଓ ଡିଲିଟ୍ କର। କଟ୍ ମାରି କରି କାଁ ଚଲାଉଥିଲେ ସେଦିନ? ହଁ। ଓ ଦା, ଓ ଦା, ଓ ଦା, ଅଟକ। ଭିଡିଓ ଡିଲିଟ୍ କର। ହଁ, କର। ଭିଡିଓ ନି ଦେଖା, ଡିଲିଟ୍ କରା ହୁଏ, ହେଲା କି ନି? ଭିଡିଓ ଡିଲିଟ୍ କର। ଓ, ହୁଡ଼ା ହୁଡ଼ି ନି କର ହୋ। ଭିଡିଓ ଡିଲିଟ୍ କର, ଏ। ହୁଡ଼ା ହୁଡ଼ି ନି କର ହୋ। ଲାଗବ ଆମେ ବେ। ଓ ଦା, ମାର୍ ଲାଗବ। ଭିଡିଓ ଡିଲିଟ୍ କରୁଛ, କେନ୍ତା ଭିତରେ ଆରାମ ସେ, ତମକୁ ବାଜା ବାଜି। ତ ଗାଇସ୍, ମୋର୍ ମୋବାଇଲ କେ ପିଟବାର ଲାଗଲା ନେ। ଭିଡିଓ ଡିଲିଟ୍ କରବ କି ନି କର, କହ ତ। କେନ୍ ଭିଡିଓ ହେଟା? ହାଁ? କେନ୍ ଭିଡିଓ? ଭିଡିଓ କହୁଛନ୍ ଯେ। କେନ୍ ଭିଡିଓ? ନି ମାର ପରେ ଭିଡିଓ। ବୁଢ଼ାନି କରୁଛ, ଦେଖ। ହଁ। ଏ, ଗାଡ଼ି ଇମାନେ ତ ମାର୍ ଲାଗବାର ଚକ୍କର ଦିଆଲେ ନା ୟାର। ଏ, ଡିଲିଟ୍ ନି ହୁଏ। କରବ କି ନି କର? ନି କରୁ। ନି କରୁ। ନାଇଁ। କରବ କି ନି କର? ନି କରୁ। ଓ, ତମେ ଚକୁ ଚୁକା କାଣା ଧରିଛ ଏଇଟା? ଓ, ଚାବି କେନ ଘିଚଲ? ଇମାନେ ନେଲେ। ଚାବି କେନ ନେଲ? ଗାଡ଼ି ଚାବି ଦିଅ, ମୋର୍ ଟା ବି ଦିଅ। ମୋର୍ ଟା ବି ଦିଅ। ଭିଡିଓ ଡିଲିଟ୍ କରବ କି ନି କର? କରବ କି ନି କର, ସିଧା କଥା। ଭିଡିଓ ଡିଲିଟ୍ ନି ହୁଏ। କଲର କାଁ ଧରଲ କହ? ଚାବି କେନ ଘିଚଲ ତମେ? ଚାବି ଘିଚମୁ ନା ଆମେ, କାଁ ନି ଘିଚମୁ? କେନ୍ତା ଘିଚତ? ଆମର ହେଟା ହେଇଛି, ଘିଚମୁ ନା। ଚାବି କେନ ଇବ? ଓ, ତ ମା ନି ଲାଗো। ଏ ତ ସେ, ଏ। ଡିଲିଟ୍ କରୁଛ କେନ୍ତା? ଭିଡିଓ ଡିଲିଟ୍ କର। ଭିଡିଓ ଡିଲିଟ୍ କର। ଭିଡିଓ ଡିଲିଟ୍ ନି ହୁଏ। ଭିଡିଓ ଡିଲିଟ୍ କରୁଛ କି ନି ବା? ଭିଡିଓ ଡିଲିଟ୍ କର କହୁଛେ। ଭିଡିଓ ଡିଲିଟ୍ ନି ହୁଏ। ଗାଡ଼ି ଚାବି ଦିଅ। ଗାଡ଼ି ଚାବି ଦିଅ। ଗାଡ଼ି ଚାବି ନି ଦିଅ। ଗାଡ଼ି ଚାବି ନି ଦିଅ। ଗାଡ଼ି ଚାବି ଦିଅ ହୋ। ଏ, ଗଲା କାଁ ଧରଲ? ଚାବି ଦିଅ। ଭିଡିଓ ଡିଲିଟ୍ କର, ଚାବି ମିଲବା, ନି ତ ନି ମିଲି, ଯା। ତମେ ଚାବି, ଚାବି ବୁଝାନି ନ ରେ। ଓ, ତମେ ଗାଲି ଗୁଲା ନି ଦିଅ। ଭିଡିଓ ଡିଲିଟ୍ କର। କରବ କି ନି କରବ? କାଁ ତ ଡିଲିଟ୍ କରବ? କରବ କି ନି? ଓ। କରବ କି ନି କର? ସିଧା କଥା। କରବ କି ନି କର? ଚକୁ ନି ଦେଖାବେ। ଚକୁ ଚୁକା ନି ଦେଖାତେ। ଓ, କାଁ ହଉଛ? କେନା ସାଇଡ୍ ଦେ, ପାଣି ମାର ଲାଗୁଛ ହୋ। ଏ, ଭିଡିଓ ଡିଲିଟ୍ କରବ କି? ଭିଡିଓ ଡିଲିଟ୍ ନି ହୁଏ ଦାଦା। ଡିଲିଟ୍ କର, ନି ହେଲେ ଦେଖବ। ନି ହୁଏ। କହି ଦିଛେ, ଡିଲିଟ୍ କର। ଡିଲିଟ୍ ନି କର, ହେଲା କି ନି? ଏ ଭାଇ ଦେଖ, ଭିଡିଓ ଅଛେ ଆମର, ଦେଖ, ଜେଲ୍ ଯିବୁ। କୁଆଡ଼େ ଲାଗି ଯାଇଛ? କାଟ କାଟ ଅଛି ମାରବା ହୋ। ଏ, ବେଶୀ ରଡ଼ି କରି କଥା ନି ହୁଅ। ତମେ ଭିଡିଓ ଡିଲିଟ୍ କର। ସବୁ ମଦ ପିଇ କରି ଆଇଛେ, ମାର ଲାଗୁଛି। ଭିଡିଓ ଡିଲିଟ୍ କର। ଭିଡିଓ ଡିଲିଟ୍ ନି ହୋ। ଗାଡ଼ି କାଇଁ ନଉଛ?